ལ་དྭགས་ཐུར་ཝེ་ཇིས་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ཡེ་སང་སྔན་མ་བརྙན་ཐུང་བོ་དེ་ནས་ངས་ད་ནེ་པཱལ་ལ་བལ་པོ་བ་བཞུགས་ས་མཛད་མཁན་མཆོད་རྟེན་བྱ་རུང་ཁ་ཤོར་རི་སྐོར་ལ་ཅིག་དེ་ནས་ང་རང་ཤེས་མཁན་ནི་མང་ཉུང་ཅིག་ཡམ་དོན་ན་ཚོར་མཁན་ནི་ཀི་ཏབ་ན་སིལ་མཁན་ནི་ཟུག་རེ་ངེ་ཅག་ན་སྙན་ལམ་སྤྱན་ལམ་མ་ཕུལ་པིན་སན་ཆ་ལ་མ་མང་པོ་ཐུགས་ངེས་སེ་འདུག། མ་མང་པོ་དེ་ནས་མ་ན་ཐུགས་ངེས་པོ་ངོན་ཅུ་བ་མཛད་དེ་འདུག། ཚང་མ་ལ་ཐུགས་རྗེ་ཆེ། དེ་རིང་དེ་ནས་ང་སྔན་ན་ཕར་ལ་ཡང་མ་མང་པོ་ཞིག་ནང་ཨི་མཆོད་རྟེན་བྱ་རུང་ཁ་ཤོར་ནང་བོད་ལ་དེ་ནས་བརྒྱ་ཕྲག་བདུན་པའི་མཇུག་བརྒྱད་པའི་འགོ་ཙོགས་ཤིག་ཡ་བཞུགས་རུག་ད། དེ་ནས་སངས་རྒྱས་སི་བསྟན་པ་དེ་ནས་རྒྱལ་པོ་ཁྲི་སྲོང་ལྡེ་བཙན་ནི་དུས་ལ་མ་ཧྲན་ཏེ་དར་ཞིང་རྒྱས་པ་ག་ཟུག་ག་སྐྱོད་ཀྱག། དེ་སྐོར་རི་ལོ་རྒྱུས་པོ་ཅིག་ཤོད། ཡིན་ན་ཚོར་མཁན་རེ་མོ་ལེ་ཞལ་ལྟ་མ་མང་པོ་སླེབས། སྐྱོད་པ་ཚང་མ་ད་ངེད་ཅག་ཚང་མ་ཐུགས་རྒྱུས་ཡིན་ནོག། ང་ཁྱེད་ནང་མ་སྐོ་ལར་ཅིག་མ་དེ་ཚང་མ་ཤེས་མཁན་ཅིག་ཁ་སྤེག་ནང་དེ་ཟུག་མེད་ནོག། ང་སི་པེག་ཡིན་ནོག། ཡིན་ནང་ང་ཁྱེད་ནང་དེ་ནས་ང་དང་སྔན་མ་ཞུས་མཁན་ནང་བཞིན། དེ་ནས་པདྨ་བཀའ་ཐང་པོ་མ་མང་པོ་ང་རོགས་པིན། དེ་པདྨ་བཀའ་ཐང་ཡིན་ན་མཇལ་མཁན་རེ། ཡང་ང་རང་ཡམ་དོན་ན་ཚོར་མཁན་རེ་ཀི་ཏབ་རེ་ན་སིལ་མཁན་རེ། དེ་ཀ་ཁྱེད་ན་ང་རྩ་བ་བཅོས་སེ། དེ་ནས་མང་ཉུང་ཅིག་ང་རང་ཚོར་མཁན་ཅིག་ང་རང་སང་ཐུ་བ་ཡ་ང་ཙོགས་སི་མི་ངུ་མི་ཕི་ཡ་ང་དེ་རིང་ཞུན་ས་མ་ར། སྐྱོད་པ་ཚ་ན་ང་དེ་རིང་ཅི་ངེད་ཅག་སྐུ་མདུན་ལ་བོད་ལ་རྒྱལ་པོ་ཁྲི་སྲོང་ལྡེ་བཙན་ཡ་དུས་ལ་སངས་རྒྱས་སི་བསྟན་པ་དར་མཁན་ནི་སྐོར་ལ་ཞུ་ནང་དེའོ་ཁྱེད་ན་དང་པོ་པདྨ་བཀའ་ཐང་གཅིག། གཉིས་པ་ཁྱེད་ན་The Lotus Born, The Life History of Guru Padmasambhava ཟེར་ཡིན། དེ་ནས་ཉང་རལ་ཉི་མ་འོད་ཟེར་ནང་ཡེ་ཤེས་མཚོ་རྒྱལ་གཉིས་སི་བྲིས་མཛད་མཁན་ནི་ཀི་ཏབ་ཅིག་འདུག། དེ་ཀི་ཏབ་པོ་འདི་གཉིས་ཀའི་ཀ་ཁྱེད་ན་ང་གཞི་བཅོས་སེ་ཁྱེད་ན་ཨི་རུངས་པོ་ཤར་རེ། སྐྱོད་པ་སང་ན་དེ་ང་དང་ད་བོད་ལ་བརྒྱ་ཕྲག་17པའི་མཇུག་བརྒྱ་ཕྲག་8པའི་བརྒྱད་འགོ་བ། དེ་ནས་བོད་འདི་རྒྱལ་པོ་ཁྲི་སྲོང་ལྡེ་བཙན་ནི་སྐུ་དུས་ལ། དེ་ནས་སྔན་ལ་སངས་རྒྱས་སི་བསྟན་པ་ཁྱེད་ན་རྒྱ་ནག་ནང་དེ་ཚང་མ་ན་མང་ཉུང་སླེབས་སེ་བར་ལ་ཁྱེད་ན་ཕེ་ལིན་བར་ལ་ཁྱེད་ན་ཇི་ནིས་ལ་ང་ལོ་ཡི་ཙོགས་ཤིག་ཁྱེད་ན་བོད་ལ་སངས་རྒྱས་སི་བསྟན་པ་སྔན་ལ་ཕེབས་སེ་ཡོད་ཀྱག། དེ་ནས་བརྒྱ་ཕྲག་8པའི་འགོ་བ། དེ་ནས་རྒྱལ་པོ་ཁྲི་སྲོང་ལྡེ་བཙན་ནི་དུས་ལ་དེ་ནས་བདེན་པའི་ཁོང་ང་ཁྱེད་ན་བོད་དི་ཡུལ་ལ་ཁྱེད་ན་ང་དང་རྒྱ་གར་ན་སངས་རྒྱས་སི་བསྟན་པ་བཞུགས་སེ་བོད་ལ་སངས་རྒྱས་སི་བསྟན་པ་བཙུགས་སེ་གོ་མ་ན། དེ་ནས་སངས་རྒྱས་སི་བསྟན་པ་དར་ཞིང་རྒྱས་པ་མཛད་ཅེས་སི་ཁོང་ང་མ་ཐུགས་འདོད་ཧྲན་ཏེ་ཡོད་པ་སང་ན། དེ་ནས་ཁོང་རྒྱ་གར་ན་དེ་ནས་ང་དེ་ནཱ་ལེནྡྲ་གཙུག་ལག་ཁང་ངི་མཁས་པ་ཆེན་པོ་སློབ་དཔོན་ཆེན་པོ་དེ་ནས་ཤཱནྟ་རཀྵི་ཏ་ང་དང་མཁན་ཆེན་ཞི་བ་འཚོ་ཁོང་ཁྱེད་ན་གདན་དྲངས་སེ་ཁྱེར་རེ་ཁོང་སྐུ་དགུང་ལོ་མ་ཆེན་མོ་བ་མེ་ནས་བོད་ལ་མ་ཕེབས་མཁན་ནི་དེ་ར་ང་དེ་འོ་ར་ཡ་སིལ་ཆ་ད་མ་ར་ཐག་རེ་ན་དགུང་ལོ་དེ་ཙ་ན་མ་ར་70་དོན་གྲངས་ཡོད་ཀྱག་ཟེར་མཁན་ནི་ཡང་མ་ན་བྲིས་སེ་འདུག། སྐྱོད་པ་སང་ན་ཁོང་བཞུགས་སེ་ཁྱེར། དེ་ནས་མཁན་ཆེན་ཞི་བ་འཚོ་ཁྱེད་ན་ཁོང་ཁྱེད་ན་དགེ་སློང་ཡང་དག་པ་བཞུགས་སེ་ཀྱག། དགེ་སློང་སྡོམ་པ་བསྣམས་མཁན། དེ་ནས་ང་དང་འདུལ་བའི་འདུལ་ཁྲིམས་མ་བརྟན་པོ་ནང་ངེ་པོ་སྲུང་བ་མཛད་མཁན་ནང་མ་འདུལ་ཁྲིམས་གཙང་མ་ཅན་ནང་དེ་ནས་ཁྱད་དུ་འཕགས་པའི་བླ་མ་བཞུགས་སེ་ཀྱག། མ་མཁས་པ་བཞུགས་སེ་ཀྱག། དེ་ནས་ཁོང་ཁྱེད་ན་ང་དང་བོད་ལ་ང་དང་སྡེ་སྣོད་གསུམ་མི་ཆོས་ཚང་མ་ཁོང་ཁྱེར་རེ་སྲུང་བ་མཛད་དེ། བོད་ལ་ཁྱེད་ན་སངས་རྒྱས་ཀྱི་བསྟན་པ་བཙུགས་ཅེས་སི་དེ་ནས་ཕྱག་ལས་མ་གང་ཤན་འགོ་འཛུགས་མཛད། དེ་ནས་དེ་ཙ་ན་རྒྱལ་པོ་ཁྲི་སྲོང་ལྡེ་བཙན་ནང་མཁན་ཆེན་ཞི་བ་འཚོ་གཉིས་ཀ་ད་བོད་ལ་ཨ་སི་རི་སངས་རྒྱས་ཀྱི་བསྟན་པ་རྒྱལ་ལ་བཞུགས་སེ་ང་དང་དར་ཞིང་རྒྱས་པ་སྐྱོད་ཅེས་སི་ཕི་ཡ་ང་དང་དང་པོ་མ་ན་གཙུག་ལག་ཁང་ཅིག་མ་ན་རྒྱལ་ལ་རྩིག་དགོས་ཤ་མེན་ནོ་ཨ་ཞུས་སེ་ཐུགས་སྤྲོ་མཛད་པ་སང་ན་དེའོ་མ་རྒྱལ་ལ་ནོག། གཙུག་ལག་ཁང་ཅིག་མ་ན་རྩིག་དགོས་ཤ་ནོག་ཞུས་པ། དེ་ནས་དག་ས་ང་དང་བསམ་ཡས་སི་གཙུག་ལག་ཁང་པོ་ཁྱེད་ན་རྩིག་ག་མཛད་ཅེས་སི་ཐག་ཆོད་ཀྱག། སྐྱོད་པ་དེ་ནས་བསམ་ཡས་སི་ས་བཀྲ་ས་བཙལ། དེ་ནས་དེ་ས་ལ་ཁྱེད་ན་མཁན་ཆེན་ཞི་བ་འཚོ་ཁྱེད་ན་ས་ཕྱག་མཛད་བྱིན་གྱིས་བརླབས་སེ་དེ་ནས་བསམ་ཡས་སི་གཙུག་ལག་ཁང་ཡིན། དེ་ནས་ང་དང་སྨྱང་ས་ལ་མཛད་ཀྱག་ད། སྐྱོད་པ་སྨྱང་ས་ལས་དེ་རེ་མ་ད་མི་མ་མང་པོ་ཁྱེད་ན་དེ་ནས་རྩིག་དཔོན་ནང་དེ་ཚང་མ་གོ་ལ་མཛད་དེ་རྒྱལ་པོའི་དབང་ཡིན་ཀ་ཁོ། དེ་ནས་བསམ་ཡས་སི་རྩིག་སྨྱང་འགོ་འཛུགས་བཅོས་སེ་ཉི་མ་གཅིག་རྩིགས། ཙམ་ཅིག་ཅི་ཆ་ན། དེ་ནས་ཕི་ཏོག་པོ་ཤོལ། ཐོ་རངས་སྔ་ཏོག་ག་ལྟ་ཙ་ན། ཙམ་ཅིག་ལྟོ་ནང་ཀ་ལག་ནང་དེ་ཚང་མ་ས་ནང་ཚང་མ་སྤུངས་ཁན་དེ་ཀ་རྩིགས་སེ་ཡོད་ཁན་ནང་དེ་ཚང་མ་ཤིག་སེ་མ་ན་ལྡིང་ལྡིང་ཅོས་སེ། མ་ན་ས་མ་རྡོ་མ་ལ་མ་ན་སྐྱ་སེ་མ་ན་མེད་ཀྱག་ཟེར་འདུག་ཨ་ལེ། སྐྱོད་པ་ན་རྒྱལ་པོ་ཁེ་ན་མ་ན་པ་ཐ་ལ་མ་ན་ཅི་སོང་མ་ན་ཟེར་པ། མཁན་ཆེན་ཞི་བ་འཚོ་བ་ཞུས་པ། ད་མ་ན་དུ་ཅི་སྐྱོད་ནོག་མཁན་ཆེན་མཁྱེན། ཡང་ན་ཉེ་རང་ས་ཁྱད་པོ་ཅི་ངིས་མ་ལབ་ས་ཡིན་ན། ཡང་ང་རྒྱལ་པོ་ན་དང་སྐན་གྱི་ངའི་འབངས་འཁོར་གཡོག་ཚང་མ་ཁེ་ན་བསོད་བདེ་ངན་པ་བསོད་ནམས་ངན་པ། སངས་རྒྱས་སི་བསྟན་པ་ང་ཅི་བསོད་བདེ་ཡ་མེད་ད་ཡིན་ནོག་ག་དུ་ཅི་སོང་སེ་ནོག་དུ་ཅི་ཅོས་སེ་ནོག་ཞུས་པ་ཚང་ན། འདི་ཟུག་མེད་ནོག་རྒྱལ་པོ་མཁྱེན་འདུག་ཐུགས་ལ་མ་དགོངས། ཐུགས་ཚུང་སེ་མ་མཛད། དེ་ནས་ང་ནི་སངས་རྒྱས་སི་ཁེ་ནང་དེ་ནས་འདུལ་བའི་ཁྲིམས་ཡོད་ཁན་ནི་དགེ་སློང་ཡང་དག་པའི་གི་ནོག། བྱང་ཆུབ་ཀྱི་སེམས་ཡོད་ཁན་བྱང་ཆུབ་སེམས་ལ་ཁེ་ན་འབད་ཁན་རྩོད་ཁན་ཡིན་པ་སང་ན། ད་ཉེ་རི་པོ་དེ་དེ་ལུང་པའི་ན་ཁེ་ན་མ་ན་ལུང་པ་མ་བཙོག་པོ་འདུག་མ་ན། འདི་ན་ཁེ་ན་པོར་ལ་ཁེ་ན་ལྷ་སྲིན་སྡེ་བརྒྱད་ནང་ད་འབྱུང་པོ་ཐེ་རང་གྲུལ་བུམ་གནོད་སྦྱིན་ཟེར་ར་ཙོགས། མིག་ན་མི་མཐོང་ཁན་ནི་ཁེ་ན་མ་ན་ང་ཏང་སངས་རྒྱས་སི་བསྟན་པ་གནོད་ཅེས་ནང་ཆོས་ལ་གནོད་ཅེས་སི་ཁེ་ན་ཏོ་ཙོགས་སི་མ་ན་ལྷ་འདྲེ་མ་ན་འདྲེ་ནང་དེ་རིགས་མ་ན་མ་མང་པོ་འདུག་མ་ན། ད་དེ་ཚང་མ་ཁེ་ན་ང་ཁོང་ང་འདི་ཟུག་མ་ཅོ་ཟེར་རེ་བྱང་ཆུབ་ཀྱི་སེམས་ཀྱི་ངང་ན་འདུལ་བའི་ངང་ན་འཇམ་པའི་ངང་ན་ཁོང་ང་ཞུ་བ་ཕུལ་ཅེས་ནང་ཁོང་ང་ང་ཏང་ཧ་གོ་བཅུག་ཅེས་སི་བརྩོན་འགྲུས་ཅོ་ཅེས་མེད་ནི་ཨི་ཙོགས་སི་ད་དེ་དེ་རེ་འདྲེ་ནང་འབྱུང་པོ་ནང་ཐེ་རང་ནང་ད་གྲུལ་བུམ་གནོད་སྦྱིན་ཟེར་ར་ཙོགས་ཨི་ཚང་མ་ཁེ་ན་བཏུལ་བཏང་ཅེས་ནང་འདི་ཟུག་གི་ཁེ་ན་ངེ་ལ་དེ་ཐབས་པོ་ཡོད་དང་ཡོད་དེ་མེད་ནོག་ཡོད་ནང་ང་དེ་ནི་ཁེ་ན་ང་དགེ་སློང་གི་སྡོམ་པ་ཡོད་པ་སང་ན་འདུལ་བའི་ཁྲིམས་ནང་འདི་འདྲའི་ཚང་མ་ཅོ་ཉན་ན་མ་ནོག། དེ་ཕི་ཡ་ང་ཅིན་གྱིས་མ་ལབ་ས་མེན་ས། ད་འདི་ཟུག་འདི་ཟུག་ཞིག་རྒྱལ་པོ་རང་པོ་དེ་ཁོ་རང་སབ་ཏྲ་ཁོ་རང་ཡོད་པ་སང་ན། པོ་དེ་ལྷུངས་པོ་ཁོ་རང་འདི་ཟུག་ཞིག་ཡོད་དེ་ནོག། དེ་ཕི་ཡ་ཡིན་ནོག་མོལ་པ་སང་ན་དེ་ནི་ད་ངེ་ན་མོལ་ཅེས་སི་དོན་དག་པོ་ཅིན། དོན་དག་པོ་ཁེ་ན་འདི་བསམ་ཡས་སི་གཙུག་ལག་ཁང་པོ་སྒྲུབ་ཅེས་མེད་ནོག་རྩིག་ཡ་ཉན་ཅེས་མེད་ནོག་ཨ་ནི་ཞུས་པ་སང་ན་འོ་འདི་ཟུག་མ་མོལ་ཅི་ཡ་མ་ཡིན་ན། ཐག་ཆོད་དེ་ཉན་ཅེས་ནོག། ཅི་ཚང་མ་ང་ཏང་ཐབས་ཡོད་ཀྱག། དེ་ཐབས་པོ་ཅི་ཡོད་ཀྱག་མཁན་ཆེན་ཞི་བ་འཚོ་མཁྱེན་ཞུས་པ། དེ་ནས་ད་དག་ས་ཁེ་ན་རྒྱ་གར་ན་རྒྱ་གར་མ་ཚད་དག་ས་བོད་ནང་དེ་ནས་བལ་པོའི་ས་མཚམས་ལ་བལ་པོའི་ནང་ཁུག་ག་དེ་ནས་ཡང་ལེ་ཤོད་ལ་བྲག་ཕུག་སི་ན་གུ་རུ་པདྨ་སམ་བྷ་ཝ་གུ་རུ་རིན་པོ་ཆེ་ཁེ་ན་བཞུགས་ས་ནོག། ཁོང་དེ་ནས་སྔགས་རྡོ་རྗེ་ཐེག་པའི་ལམ་མ་འཇུག་ཁན་ནང་ཁྱད་དུ་འཕགས་པའི་མ་ན་ཁོ་རང་མ་ན་པད་མ་ན་སྔགས་པ། དེ་ནས་བདེན་པའི་སངས་རྒྱས་དངོས་སུ་ཐོབ་ཁན་ནི་ཁེ་ན་སྤྲུལ་པ་ཡིན་ནོག། ཁོང་ཀ་ཞུས་སེ་ཁྱོང་ན་བོད་ལ་ངེ་ན། དེ་ནས་དེ་མ་ན་ཁོ་རང་ཁོང་ཁེ་ན་ལྷ་འདྲེ་མི་གསུམ་མི་ཀ་དབང་ཡོད་ཀྱག། དེ་ནས་དེ་བོད་ལ་ཡོད་ཁན་ནི་ང་ཏང་འདྲེ་འབྱུང་པོ་ཐེ་རང་ད་དེ་རིགས་པོ་གང་མ་ཁེ་ན་མི་འདུལ་ཅེས་མ་ན་མེད་ཀྱག་ཁོང་ང་ཁོང་ཕེབས་ན་ཉན་ན་ནོག་ཞུས་པ་སང་ན། ཨོ་ཧོ་ད་ཁོང་དེ་ཙམ་བླ་མ་ཆེན་མོ་ཡིན་ན། དེ་ནས་ད་ཀ་ན་བལ་པོ་ཀ་ན་བོད་ཉེ་རང་ཕེབས་ས་ན་ཙམ་ཅིག་འོ་བརྒྱལ་ཅན་མ་སྐྱོད། དེ་ཟུག་ལམ་ཀ་ཐག་རིང་ན་ཁོང་ཕེབས་སུ་བ་ཧེ་ཟེར་པ། ཁོང་ཕེབས་ས་ནོག་ཅི་ཡང་མ་ཕེབས་ས་ཏན་ཏན་ཕེབས་ས་ནོག། རྒྱལ་པོ་ན་ཞུ་བ་སལ། ཁོང་ཕེབས་ས་ནོག་ཟེར་པ། མ་ན་ང་དཀགས་པོ་ཚུར་ན་བླ་མ་མཁྱེན་ཞུས་པ། དཀགས་པོ་མེན། ཡིན་ན་ས་རང་ད་ཞུ་བ་ལ། ཁོང་ཕེབས་དགོས་ཤ་མ་ཁོང་ཕེབས་དགོས་ཤ་ཞིག་ཡོད་པ་ཁོང་ཕེབས་དགོས་ཤ་ཞིག་རྒྱུ་མཚན་ཞིག་ཡོད། ཁོང་མི་ཕེབས་ཁ་མེད་ཡོད་བོད་ལ་ཕེབས་ས་ནོག་ཁོང་། ཡིན་ན་ཞུ་བ་བཏང་ན་ཟེར་པ་བཏང་ན། དེ་ནས་རྒྱལ་པོ་ཁྲི་སྲོང་ལྡེ་བཙན་ནི་མི་མགོ་གཉིས་ཡིན་ན་ལེ། མང་གེ་གསེར་གླིང་གསེར་ནང་ནང་ཅི་ལོ་ད་ང་མིང་བོར་རྒྱ་ཆེ་ནག། ལྷ་ལུང་སངས་རྒྱས། ཁོང་གི་མང་གེ་གསེར་ནང་ནང་ལྷ་ལུང་སངས་རྒྱས་ཟེར་ཁན་ནི་དེ་ནས་མི་གཉིས་ཁེ་ནང་དེ་ནས་ཁོང་རྒྱལ་པོ་སྐོ་བ་མཛད་ཀྱག། གུ་རུ་རིན་པོ་ཆེ་ཞུ་བ་ལ། ཁོང་ང་ཁེ་ནང་གསེར་ཆེ་བྲེ་རེ། གསེར་གྱི་པ་ཏྲ་རེ། གསེར་ཆེ་བྲེ་རེ་ཟེར་ན་དེ་ཙ་ན་ང་ཏང་ཞུ་བའི་པེ་ནེ་ནང་འདི་ཚང་མ་མེད་ད། གསེར་ནང་འདི་ཟུག་པེ་ནེ་ཙོགས་ལ་གོ་ལེད་ཀྱག་ཡང་དོན་ལ་ལེ། གསེར་བཏང་སེ་ཅི་ཏོང་ང་ཏང་ཉོ་ཆ་གསེར་བཏང་སེ། སོང་པ་སང་ན་གསེར་རི་གསེར་ཆེ་བྲེ་ཟེར་ན་གསེར་རི་ཆེ་ཟེར་ན་གསེར་རི་ཕེ། འདྲེ་གང་ཁོང་ངི་སྐད་བཏང་སྐྱག། ཁྱེད་ཅག་རང་དུག་ཁུར། ཁྱེད་ཅག་རང་ཁྱེད་རང་དག་ས་འདི་ན་སོང་། ཁྱེད་ཅག་རང་ཁྱེད་ནེལ་པལ་པོ་ཨ་སོང་། པལ་པོའི་འོ་དེ་དེ་ནས་ཡང་ལེན་ཤོད་ན་ཁྱེད་ནས་གུ་རུ་རིན་པོ་ཆེ་ཁྱེད་ན་བཞུགས་སེ་ཁྱོང་ཟེར་དང་ཁོང་ན་མཉམ་པོ་ཁོང་ཡ་ཏོ་ཡང་མི་མགོ་གསུམ་ཊོ་ཊལ་མི་མགོ་ལྔ་རྒྱལ་པོ་སལ་ཁན་ནི། དེ་ནས་དེ་ཁོ་རེ་འོ་དེ་མི་གཉིས་ཀ་ཁྱེད་ནང་སྐྱོད་སྐྱོད་པ་ད་དེ་ཀ་ན། སྣ་གཉིས་འདུག། ཡང་ང་ཀི་ཏབ་ཅིག་ཉེ་རང་ལེ་The Lotus Born ཟེར་དག་ས་ང་བཞུགས་ཁན་ནང་བཞིན་ལ། གུ་རུ་པདྨ་སམ་བྷ་ཝའི་ཁྱེད་ནང་ Life Story of Padmasambhava ཟེར་ཀི་ཏབ་ཅིག་འདུག། དེ་ནང་ལྟ་ན་དེ་ནས་དེ་ན་འདུག་ཟེར་ཁན་ཅིག་འདུག། གུ་རུ་རིན་པོ་ཆེ་ཡང་ལེན་ཤོད་ལ་སྔན་ལ་ལྷ་ནང་དེ་ཚང་མ་ཁྱེད་ནང་ཉེ་རང་ཞུ་བ་ལ་བོད་ན་མི་མགོ་གཉིས་ཡོང་འདུག། མ་ལམ་ཁ་ཐག་རིང་ཟིན་ནོག། ཁོང་གཉིས་ཀ་ལྷེ་བོ་བ་ཡི་མ་དེ་ག་མ་ན། ཉེ་རང་ཐུགས་རྗེ་མཛད་དེ་ཙ་པིག་ཁོང་ང་སུ་སེ་ཙོགས་ལ་ཁྱེད་ན་སྐྱོད་བཏང་ན་སྔན་ལ་ཟེར་ཁན་ནི་ལུང་བསྟན་ཅིག་ཡོང་ཁན་ནི་ཡང་སྤེ་ར་འདུག། དེ་ནང་བཞིན་ཅིག་དེ་ནས་གུ་རུ་རིན་པོ་ཆེ་ཁྱེད་ན་ཡང་ལེན་ཤོད་ན་སྔན་ལ་བཞེངས་སེ་ཕེབས་སེ། དེ་ནས་རྒྱལ་མོ་ལུང་ཐང་ཟེར་ཁན་ནི་ཡུལ་ཅིག་ཡིན་ཐིའོ་ད། རྒྱལ་མོ་ལུང་ཐང་། ད་ང་ཏང་བལ་པོ་ནང་བོད་དི་ས་མཚམས་ཤིག་ཡིན་ཐིག་འདུག། བོད་དི་ནང་ཁུལ་ཡུལ་ཅིག་ཡིན་ན་བསམ་བསམ་རེ་ཡིན་ན་བསམ་རེ། དེ་ཚག་པ་ཁྱེད་ན་གུ་རུ་རིན་པོ་ཆེ་སྔན་ལ་ཕེབས་ཀྱག། དེ་ཀ་ཁོང་མཇལ་ཀྱག་ཟེར་རེ་འདུག། པདྨ་བཀའ་ཐང་ཡིན་ན་དེ་ནས་ཁོང་ཨ་དེ་དེ་མི་ཚང་ཀ་མ་ན་ཁོ་རང་འདི་ན་ནེ་པཱལ་ལ་སླེབས་སེ་གུ་རུ་རིན་པོ་ཆེ་ནང་མཇལ་ལེ་བཞུགས་སེ། དེ་ནས་གུ་རུ་རིན་པོ་ཆེ་ཁྱེད་ཅག་རང་འགྲུལ་ཅི་ཡང་ཡ་ད་ང་ཞག་ཞིག་ཡོང་སྟངས་ཨ་ད་མོ་ལེ། དེ་ཞག་ཞིག་ཡོང་སྟངས་མ་མོལ་ཆགས་ཚར་ད། ལམ་མ་ཐག་རིང་དེ་ཚང་མ་ལ་ཁྱེད་ན་ང་ཅག་གྲ་སྒྲིག་མཛད་དེ་ཉེ་རང་ཆིབས་ནང་། དེ་ནས་ལམ་ན་དོན་ཏང་རིམ་བརྒྱུད་དེ་གྲ་སྒྲིག་ནང་བཞུགས་ས་འདུག་སའི་གྲ་སྒྲིག་ནང་། དེ་ནས་དེ་ཚང་མ་བཅོས་སེ་མེ་ནི་མ་འོ་བརྒྱལ་ཅན་སྐྱོད་ཅ་ལོང་ཞུས་པ་ད་འགྲིག་པ་ཁྱེད་ཅག་རང་སོང་། ང་རང་ཞག་ཞིག་དལ་བའི་ཞག་ཡོངས་ཏ་ཨིན་མོལ་ཀ་ཟེར་ཀ་ནི་འདུག་པདྨ་བཀའ་ཐང་ཨིན་ན། སོང་པ་ཅི་ནང་མེད་ན་ཁོང་ཕེབས་ཤ་ཤོས་སེ། དེ་ནས་དེ་ཕོ་ཉ་ང་ཏང་གཉིས་ཀ་ལོག་སེ་སོང་། ལོག་སེ་སོང་ཚེ་ད་ཁོང་ཞག་ཅིག་མ་ན་ལྔ་དྲུག་ཅིག་གཅིག་ཅོ་ཡེག་འགྲུལ་ལེ། འོ་དེ་མང་ཡུལ་ལུང་ཐང་ང་སླེབས་ཙ་ན། དེ་ནས་མི་མང་པོ་མ་ན་གཟབ་སེ་པད་ཧི་ལིང་ཧ་ལང་ཏེ་ནི་དེ་འོ་ཤ་ཆེད་ཀྱག་ཟེར་འདུག་ཨ་ལེ། སོང་པ་ཅིག་བ་དེ་མི་ཚང་མ་གར་སོང་ཚེ་ནི་མ་ན་ཧི་ལིང་ཅིག་བཏང་ཆེད་ཟེར་པ། དེ་ནས་མ་ན་སུའང་ཟེར་ལོང་མེད་ན་མ་ན་པད་ཆེད་ཙོག་ལོང་ཉེ་ན། སོང་པ་འོ་དེ་མེ་མེ་རྒད་པེག་མ་ན་ལོ་མ་ན་རྒྱ་ནང་གྲངས་ཆ་ཁན་ཅིག་མ་རྒད་པེག། དེ་ནས་དེ་འོ་ཤི་ཡ་ལྕང་མའི་འོག་ཤི་ཡ། ཕོ་སྟ་འདུག་སེ་བེར་ཀེ་ཁུར་ཡོད་པ་ཚ་ན་འོ་དེ་ལ་དྲི་ཡ་དྲིས་ཀྱག་ཟེར་ཁོང་གཉིས་ཀ། འདི་མི་ཚང་མ་མ་ཧི་ལིང་ཏན་མང་པེག་ཏན་ནི་ཡོང་ཤི་ཡ་ཆ་རུག་པ་གར་སོང་སེ་ལོག་མ་ན་ཟེར་པ། མེ་མེ་མ་ར་རྒ་སེ་ཨི་མིག་ཚང་མ་པད་ལུད་ཡོང་སེ་མཐོང་བ་མེད་ཙོག་ཉེ་ན་ལེ། དེ་ནས་ཨི་བེར་ཀ་ནང་ཟུག་པ་སེ་འདི་མིག་པོ་ཟུག་པ་ཀྱག་ཟུག་པ་ལྟ་ཀྱག་ལོ་ཨ་ཁོང་གཉིས་ཀ་ལ་ཨི་བོད་པ་གུ་རུ་རིན་པོ་ཆེ་བོད་ལ་ལྟ་ཁན་གཉིས་ཀ་ལ་བ་ལན་ཆགས་ཤན་གཉིས་ཀ་ཁྱེད་ཅག་འདི་ཀ་འཁོར་རིན་འདུག་སེ། ཨ་རུ་ནི་གུ་རུ་རིན་འདི་བལ་པོ་ན་གུ་རུ་པདྨ་སམ་བྷ་ཝ་ཕེབས་སེ་ཆོས་ཀྱི་ཆར་པ་ཕབ་སེ་འདི་ན་ཞག་ཁ་ཅིག་སོང་སེ། ཁྱེད་ཅག་ན་གུ་རུ་པདྨ་སམ་བྷ་ཝ་མཇལ་ལེ་ཆོས་ཟུག་མ་མ་ཆ་ཅི་བཅོས་སེ་ཁྱེད་ཅག་ན་ཟེར་ཀྱག་ལོ། ང་ནི་འདི་ཀ་ན་རྒ་རྒུད་མིག་ན་མཐོང་མ་མཐོང་ཆ་མ་ཡིན་འདི་ཀ་མི་འདུག་ཁ་མེད། ཁྱེད་ཅག་ད་མཇལ་ལ་སོང་ཞིང་ཟེར་པ་ཚང་ན། ཅི་ཟེར་གུ་རུ་རིན་པོ་ཆེ་ག་ན་ཕེབས་ཀྱང་གུ་རུ་རིན་པོ་ཆེ་ན་མཇལ་ལེ་ང་ཅག་ཡོང་སེ་འདི་ན་ཞག་མ་བཅུ་ཆོ་ཡིག་སོང་ཚར་རེ་འགྲུལ་ཡོང་སེ་ད་རུང་བཟོ་ལྟས་ཕེབས་ཤག་པ་ན། མེན་ཙེ་འདུག་ཡིན་ན་མེན་ཀ་ཅི་ཧ་གོ་སེ་མེན་ཨེས་པ་མེན་ཨ་ན་འདུག་ཟེར་པ། གཉིས་ཀ་མཇལ་ལ་སོང་། མཇལ་ལ་སོང་པ་ན་བདེན་པའི་ཨ་སི་ལ་གུ་རུ་རིན་པོ་ཆེ་ཕེབས་སེ་ཏང་། མི་ཚང་མ་ལ་ཆོས་ཀྱི་ཆར་པ་ཕབ་པའི་ཀྱག་ཡིན་ན། པ་ཅིག་མ་ན་དུང་ན་བདེན་མ་ཤེས་པ་མ་ན་ཏན་ཏན་ཅིག་ཡིན་ན་བསམ་སེ་ཚང་སེ་ཚང་སེ་མདུན་ལ་སོང་སེ་མ་ན་ཞུ་དག་སོ་གུ་རུ་རིན་པོ་ཆེ་རིགས་པ་ཅིག། ཐུགས་སྲས་མཁྱེན་ཀྱང་མཁྱེན་ཀྱང་ཁྱེད་རྣམས་སུ་ཡིན་དྲིས། གུ་རུ་རིན་པོ་ཆེ་མཁྱེན་ཀྱང་ཨི་མི་གཉིས་ཀ་བདེན་ན་བོད་ན་ཡོང་ཁན་གཉིས་ཀ་ཡིན་ནོག་ང་བོད་ས་ཡོང་ཁན་གཉིས་ཀ་མཁྱེན་ནི་ནི་སང་། ཡང་སྤ་ཙོགས་ད། དེ་ནས་མ་ན་ཞལ་རྒོད་དེ་ནི་སུ་ཡིན་བ་ཁྱེད་ཅག་ག་ན་ཡོང་ཁན་ཡིན་མོ་ལེ་དྲིས་ཀྱག། དྲིས་པ་ཅིག་གསུང་པོ་ཐོས་པ་ཚང་མ་པད། དེ་ནས་མ་ན་ཏད་པ་མ་ན་ཏད་ངང་ན་པད། ཞལ་རྒྱལ། གུ་རུ་རིན་པོ་ཆེ་ཡིན་པ་ཤེས་ག་ཟུག་བ་ཕེབས། ཁོང་ཞག་མ་ཆུང་བ་འགྲུལ་ལེ་སོང་ཁན་གུ་རུ་ཕེབས་ས་དེ་ཀ་ཞག་མ་ཁ་ཅིག་སྐྱོད་ཚར་ནོ་ཤོད་ས་ལ། ཨེ་ནི་མ་ཧྲན་རེ་མ་ན་མ་ན་ཏད་པ་སྐྱོད་དེ། ཨེ་ནི་དེ་ཀ་ན་ཁོང་ལ་འོར་པ་འོར་ད་གུ་རུ་ནི་འདིར་ཕེབས་ས་ཡ་འདུག་ཟེར་རེ་ཧ་ལིན་ཧུ་ལིན་ནི་ས། ཡང་ན་སོང་སེ་རྒྱལ་པོ་ཁྲི་སྲོང་ལྡེ་བཙན་ལ་ཞུས་སེ་གུ་རུ་ཕེབས་ས་རེ་འདི་རུ་ཟེར་པ་ཅིག། ཨེ་ནི་རྒྱལ་པོ་ཁྲི་སྲོང་ལྡེ་བཙན་ནང་། དེ་ནི་འབངས་ཁོ་ཡོང་ལོང་དེ་ཚང་མ་ད་མ་ན་ཁོ་རང་དམག་ཤ་ད་ཕོག་སྐལ་ཅོར་ཅི་མི་ཡོང་འོ་ན་རེ་ད་ང་ད་དག་ས་ དགའ་བསུ་ཞུ་བ། དེ་ནས་མ་ན་ལྷ་ས་ཁོ་རང་ནང་པན་ཅིག་ཐག་རིང་ལ་དེ་ནས་གུ་རུ་རིན་པོ་ཆེ་ཞུས། དེ་ནས་ཕེབས་བསུ་ལ་ཕེབས། ཡིན་ན་གུ་རུ་རིན་པོ་ཆེ་ཕེབས་སེ་ཨེ་ནི་རྒྱལ་པོ་ཁྲི་སྲོང་ལྡེ་བཙན་ནང་གུ་རུ་རིན་པོ་ཆེ་གཉིས་ཀ་དེ་ཀ་ས་མཚམས་ལ་མཇལ་བ་སང་ན། ད་འོ་དེ་ཀ་ཁེ་ན་རྒྱལ་པོ་ཁྲི་སྲོང་ལྡེ་བཙན་ནི་ཐུགས་ལ་ང་བོད་དི་རྒྱལ་པོ་ནོག་མགོ་ནག་ཡོངས་ཀྱི་རྗེ། མ་དེ་ཙམ་ས་སྐྱ་ཆེན་མོ། དེ་ནས་དེ་ཙམ་མི་མང་སི་ཁེ་ན་རྒྱལ་པོ་གི་ནོག་ཅི་ནང་མེན་ནང་། དེ་བས་ཁེ་ན་གུ་རུ་རིན་པོ་ཆེ་ཁྲིག་ཡིན་ནོག་ད་ཁོང་སྔགས་པ་ནང་བླ་མའི་གྲགས་པ་ཡིན་ཀྱག་ཡིན་ནང་རྒྱལ་པོ་རྒྱལ་པོ་ནོག་སྔན་ལ་གུ་རུ་རིན་པོ་ཆེ་ཁེ་ན་ང་བིས་ཤོག་ཡང་ན་ང་ཏང་ཕྱག་འཚལ་ལོ་ཇུ་བོ་ཐུགས་ལ་དགོངས་སེ་པད་བཞུགས་སྐྱ་ཡིན་ན་ལེ། གུ་རུ་རིན་པོ་ཆེ་ཁེ་ན་ཐུགས་སི་མཁྱེན་ཀ་ནོག་ཨོ་ཧོ། དེ་རྒྱལ་པོ་ཁེ་ན་ས་སང་སྔན་ལ་ད་དེ་རྒྱལ་པོའི་ན་ཡོད་ཀ་ནས་དེ་ང་ང་ཆེ་ང་བཙན། ང་ཏང་ཨི་གོ་ཞུ་ཆ་མེད་ན། འོ་དེ་དེ་པྲའུ་ཌི་ཡོད་ཀྱག་རྒྱལ་པོ་ངེ་ན་དེ། འོ་དེ་ཁེ་ན་ཁོས་དེ་ང་ཆེ་ང་བཙན་པོ་ཅིག་ལྕགས་ཟེར་མེ་ནི། བ་གི་ཚང་མ་ཁེ་ན་ཀུ་ལེ་ཆོད་ང་ལ་དུ་ལྕགས་གོ་སོག་ང་ཁེ་ན་ཁོ་མགོ་མི་སྒུ་ཐུགས་ལ་དགོངས་སེ་བཞུགས་པ་སང་ན། གཉིས་ཀ་མཇལ། ས་མཚམས་ལ་མཇལ་ལེ་ན། ཕྱག་ལ་མ་འཆམ་མཚོ་མེར་མཚོ་མེར་ལུས་ཟེར་འདུག་དེ་པདྨ་བཀའ་ཐང་ཡིན་ན། གཅིག་པོ་གཅིག་པོ་ཕྱག་ཕུལ་ཆ་ལ་མ་འཆམ་ས་མཚོ་མེར་མཚོ་མེར་མེ་ནི། ཧེ་ལོ་ཧའེ་ཇུ་ལེ་བཀྲ་ཤིས་བདེ་ལེགས་ཕེབས་ས་ཕྱག་འཚལ་ཅང་མ་ཟེར་ར། གཉིས་ཀ་ཐ་མེ་ཐ་མེ་འདུག་སྟངས་ཀྱང་ངེ་རང་བཞུགས་སལ་པ་སང་ན། བན་ཅིག་དེ་མ་ན་བར་བི་དེ་བ་ན་ལུས་འདུག་ང་ཕྱག་ཕུལ་ལུག་ང་ཕྱག་ཕུལ་ལུག་བསམ་སེ། དེ་ནས་བན་ཅིག་ན་གུ་རུ་རིན་པོ་ཆེ་ནས་འོ་དེ་ཀ་མགུར་ཅིག་གསུངས་སོང་། པད་ཁོ་རང་མ་ན། ང་སངས་རྒྱས་པདྨ་འབྱུང་གནས་ཡིན། ང་སྔགས་པ་པདྨ་འབྱུང་གནས་ཡིན། ང་བཟོ་པ་པདྨ་འབྱུང་གནས་ཡིན། ང་རྫ་མཁན་པདྨ་འབྱུང་གནས་ཡིན། ང་སྨན་པ་པདྨ་འབྱུང་གནས་ཡིན། ང་སྟག་ཤར་པདྨ་འབྱུང་གནས་ཡིན། ད་མ་ན་ང་ཁེ་ན་བུད་མེད་པདྨ་འབྱུང་གནས་ཡིན། ང་བྱིས་པ་པདྨ་འབྱུང་གནས་ཡིན། གུ་རུ་རིན་པོ་ཆེ་ཡ་མ་ན་ཡོན་ཏན་མི་ཚང་ཞིག་ཞིག་མ་ན་ཅང་ཡོད་མེད་ཀྱག་མ་ན། ང་བྱིས་པ་པདྨ་འབྱུང་གནས་ཡིན། སྲང་ཐམས་ཅད་བྱིས་པའི་རྩེད་མོར་རྩེད། ང་རྒྱུ་རིན་ཙམ་ན་མ་དག་ས་ཕྲུ་གུ་བུ་ལུ་བ་རྒྱུ་རེ་ཁེ་ན་སྲང་ཕྲུ་གུ་ཚང་མ་ན་མཉམ་པོ་ཧང་སྤར་རྩེ་ཆེ། ང་བུད་མེད་པདྨ་འབྱུང་གནས་ཡིན། ང་ཁེ་ན་བུ་མོ་བྱོན་ཙམ་ན་དག་ས་རང་བུ་མོ་ཆོས་སེ་རྒྱུ་རེ་གྲོགས་པེ་ག་བག་མ་ཆེན། མ་ན། ཙུམ་དེ་ནས་ཁོང་མགུར་སུ་བ་ད་འདུག་དེ་ག་རྒྱལ་པོ་ཨ། མཐའ་འཁོབ་ཡུལ་གྱི་རྒྱལ་པོ་ཁྱོད་ནམ་ཡང་མུ་གེ་སོར་བ་ཡིན། ཁྱེད་རང་ཅི་ག་འདུག་ད་རྒྱལ་པོ་ཅོ་གང་བྱས་སེ་མཐའ་འཁོབ་པའི་ཡུལ་གྱི་རྒྱལ་པོ། ལུང་པ་རྐྱང་རྐྱང་སྐམ་པོ། དེ་ལུང་པ་ཚང་མའི་ནང་ཏང་འདྲེ་ནང་སྲིན་པོ་ནང་འབྱུང་པོ་ནང་ཐེ་རང་ནང་པད་ཁོ་རང་མ་ན་ཅང་མི་འདོད་ཅ་སི། དེ་ནས་སྤི་རིཊ་ནང་དེ་གང་མ་ཁེ་ནང་གང་སེ་འདུག་ཁྱེད་རི་ཡུལ་པོ། ནད་ཉམས་མུ་གེ་སྐོར་བ་ཡ་ནད་ཡོད་མཁན་མུ་གེ་ཡོད་མཁན། འདི་ཟུག་དེ་རྒྱལ་པོ། མཐའ་འཁོབ་པའི་ཡུལ་ལི་རྒྱལ་པོ། ད་རྒྱལ་པོ་ཅོ་སེ་ཁེ་ན་ཙམ་ཅིག་ཁེ་ན་ཕོ་སེ་ཡོད་དེ་མོ་ཀྱག་ཁྱེད་རང་སྒོ་སེ་ང་བོ་སེ་ཁྱོང་སེན། ང་ཁྱེད་རི་ཁ་བཞུགས་སོང་སེ་མེན། དེ་ཕི་ཡ་ང་ཁྱེད་རང་ཕྱག་འཚལ་ཆ་སེ་ཅང་དོན་དག་མ་ན་ཡོད་མེད་མོ། དེ་བོ་མོལ་པ་སང་ན་པད་རྒྱལ་པོ་མ་གདན་དྲངས་བཞུགས་སེ་ཉེ་རང་ལི་གུ་རུ་རིན་པོ་ཆེ། འོན་ཀྱང་སྔོན་ཆད་འབྲེལ་པ་ལ། ད་དོ་ཡིན་ནང་། སྔ་ནི་འབྲེལ་པ་ཡོད་ང་ཏང་གཉིས་ཀྱི། དེ་འབྲེལ་པ་ཁེ་ན་ཨི་ཏུ་ཡ་ཡོང་ན། ང་ཁེ་ན་ཕྱག་ཕུལ་ཏང་ན་རི་ཅ་ར་བསམ་སེ་ང་བསམ་མེ་ན་མོ་ཀྱག་འོན་ཀྱང་སྔོན་ཆད་འབྲེལ་པ་ལ་ང་རྒྱལ་པོ་ཁྱོད་ལ་ཕྱག་འཚལ་ཡོང་། རྗེ་བཙུན་གུ་རུ་རྒྱལ་པོ་ཕྱག་འཚལ་བ་གུ་རུའི་ཕྱག་ན་རྫུ་འཕྲུལ་རང་མེད་པར། རྒྱལ་པོའི་ན་བཟའ་ཐམས་ཅད་མེས་ཚིག་ལོ་མ་པདྨ་བཀའ་ཐང་ཡིན་ན། དོ་མོ་རི་ནི། རྒྱལ་པོ་ཁེ་ནང་འདི་གུ་རུ་རིན་པོ་ཆེ་དེ་ནི་རྒྱལ་པོ་ཕྱག་པོ་ཨི་ཟུག་མཛད་དེ་ཕྱག་མཛད་པ་སང་ན་ད་ཅབ་ཕྱག་ཨི་ཟུག་མཛད་པ་ཅིག་གུ་རུ་རིན་པོ་ཆེ་ཕྱག་ན་མེ་འབར་སོང་སོང་ན་རྒྱལ་པོའི་མ་ན་ན་བཟའ་ཚང་མ་མེ་ཡ་ཚིག་ཆ་རུག་ཡ་མེ་འབར་ཆ་རུག་ཅི་ཟེར་ན་གུ་རུ་རིན་པོ་ཆེ་ན་འདི་ཙམ་ཁེ་ན་ཁོང་ཁེ་ན་པད་ཁོ་རང་ཅི་ཡུག་ད་མ་ན་ཁོ་རང་རྫུ་འཕྲུལ་ནང་ཡོན་ཏན་ནང་མི་ཚང་ཞག་ཞིག་ཡོད་མེད་པ་སང་ན་དེ་ཕྱག་པོ་ཁེ་ན་གུ་རུ་རིན་པོ་ཆེ་ཕྱག་ཅོ་མཁན་པོ་རྒྱལ་པོ་ནོན་མ་ཐུབ་པ་པད། རྒྱལ་པོའི་ཕྱག་ན་རྫུ་འཕྲུལ་རང་མེད་པར་རྒྱལ་པོའི་ན་བཟའ་ཐམས་ཅད་མེས་ཚིག་མ་འདི་ན་མེ་འབར་སོ་ཡོད་ན་མ་ན་པད་རྒྱལ་པོའི་ན་བཟའ་ཚང་མ་མེ་འབར་ཆ་རུག་པད་ཧི་ལིང་ཀོ་ལིང་ཤོར་འདུག་དེ་འོང་སོ་སོ་ད་ད་པེ་བོ། གྱོད་པ་ཚང་འོ་དེ་ཟུ་བ་དེ་ནི་རྒྱལ་པོ་ཨེ་ནི་དེ་ག་ན་སྦྱར་སེ་ཀ་རྒྱལ་གྱི་རང་ནི། ད་གྱོད་ད་ཕྱག་འཚལ་ཐུགས་དགོངས་པ་མ་སོང་ང་མ་ཤེས་སོང་། མ་རྒྱལ་པོའི་ནང་ཁེ་ནང་དེ་ ཙམ་ཅིག་ཡོད་མཁན་ནི་ང་ཤེ་ང་ཙམ་ནི་དེ་ཕོ་སོ། དེ་བོ་ཁེ་ན་ས་ས་ང་ན་གུ་རུ་རིན་པོ་ཆེ་དེ་བོ་ཁེ་ན་མེད་མཁན་མཛད་ཀྱག། དེ་ནས་ལྷ་ས་ཕེབས། དེ་ནས་མཁན་ཆེན་ཞི་བ་འཚོ་ནང་དེ་ནས་གུ་རུ་པདྨ་སམ་བྷ་ཝ་ནང་དེ་ནས་རྒྱལ་པོ་ཁྲི་སྲོང་ལྡེ་བཙན་གསུམ་ཀ་དེ་ཀ་འཛོམས། དེ་ནས་མ་ཐུགས་གྲབས་མཛད་དེ་ཚང་མ་མཛད་དེ། དེ་ནས་གུ་རུ་རིན་པོ་ཆེ་དེ་ཚང་མ་ཞུས་ཀྱག། དེ་གུ་རུ་རིན་པོ་ཆེ་སྣ་ཚོགས་གསུང་བ་མཛད་ཀྱག། རྒྱལ་པོ་ད་བོད་དི་ས་བཀྲ་ཁེ་ན་མ་རྩོག་པོ་འདུག་མོལ་ཀྱག་མ་ན། དག་ས་ང་ལམ་ན་ཡོང་ཙ་ན་མ་ན་མི་འདྲ་མི་འདྲ་འདྲེ་སྲིན་ལྷ་འདྲེ་འབྱུང་པོ་དེ་རང་མ་ན་མི་ཐུབ་ཅ་ཞིག་མེད་མ་ན། ད་དེ་ཚང་མ་མང་ཀྱག་ཏུ་ལེ་ཏུ་ལེ་ཏུ་ལེ། ད་མ་དག་སེ་ང་མེད་རྒྱལ་པོ་རང་ཧེ་མོལ་ཀྱག། ཡིན་ནའི་ཆག་ཚ་ད་ང་ཞ་དེ་བསམ་ཡས་སི་དེ་མཆོད་རྟེན་པོ་བཞེངས་ཆ་ལ་ཁེ་ན་འདི་ཟུག་བཅོས་པིན་ཨ་ཟུག་བཅོས་པིན། ཡ་མཁན་ཆེན་ཞི་བ་འཚོ་ཁེ་ན་དེ་ལ་ས་ཁེ་ན་ས་ཕྱག་མཛད་དེ་དེ་ཀ་གཅིག་གཉིས་ལབ་ཚེ། མ་ན་དེ་འོ་དེ་ལྷ་སྲིན་སྡེ་བརྒྱད་ཚང་མ་མ་ན་ད་ཅོ་མ་མ་ན་འདུག་མ་བཅུག་མ་ན་མ་ན་པ་ཤིག་སེ་མ་ན། དེ་ཕི་ཡ་ཁེ་ན་ཉེ་རང་མི་ཞུ་ཁ་མེད་སོང་། ཉེ་རང་ཕེབས་ཤག་པོ་ལ་བཀའ་དྲིན་ཆེ། ད་དུས་བོད་ལ་ཁེ་ན་སངས་རྒྱས་ཀྱི་བསྟན་པ་དར་ཐུབ་ཆ་ཞིག་ཡིན་ནོ་བ། ཡ་ཁེ་ན་ཨི་བསམ་ཡས་སི་ལྷ་ཁང་པོ་འགྲུབ་བ་མི་འགྲུབ་གུ་རུ་རིན་པོ་ཆེ་ཁེ་ན་ཧ་ཅི་ཟེར་རྒྱལ་པོ་རང་མ་ན་སེར་ཀ་མ་ཆོ་ནང་ཐག་ཆོད་དེ་འགྲུབ་བ་ནོ། ཁོ་ཅང་ཡིན་མེད་མ། ཁོ་མི་སྟོ་ངེ་ཀ་ཁག་མ། དེ་ནས་དེ་མཛད་དེ་ཨེ་ནས་བསམ་ཡས་སི་དག་ས་ང་དང་གཙུག་ལག་ཁང་ཡིན། དེ་ནས་གུ་རུ་རིན་པོ་ཆེ་དེ་ས་ཀྱད་པོ་ལ་ཡང་ས་ཕྱག་མཛད་དེ་བྱིན་གྱིས་བརླབས་སེ་དེ་ནས་གོ་མ་ན་མར་གདན་བཙུགས། དེ་ནས་གུ་རུ་རིན་པོ་ཆེ་དེ་ལྷ་སྲིན་སྡེ་བརྒྱད་དེ་གནོད་སྐྱལ་མཁན་ནི་རིགས་པོ་གང་མ་རེ་རེ་ནང་རེ་རེ་བཀུག་སེ་ཁྱོངས་སེ་གོ་མ་ཁོང་ཁེ་ན་ཆོས་སལ། དེ་ཀ་མ་ཐུབ་ན་ཁེ་ན་ཁོང་ཁེ་ན་ངད་སལ་ཤུགས་སལ། དེ་ལྷ་སྲིན་སྡེ་བརྒྱད་ཚང་མ་ཏ་མ་བཏགས་སེ། དེ་ཚང་མ་ཁེ་ན་ཁ་ཆད་མཛད་ཀྱག་གུ་རུ་རིན་པོ་ཆེ་ནང་། གནོད་མ་ན་མི་སྐྱལ། སངས་རྒྱས་སི་བསྟན་པ་བོད་ལ་བྱུང་ན། དེ་ནས་སངས་རྒྱས་སི་བསྟན་པ་སྲུང་ཟེར། ད་དེ་ན་ཁེ་ན་ང་ཏང་དག་སེ་དེ་ད་མ་ན་མང་པོ་ནོག་བོད་ལ་མ་ན། དཔེར་ན་ང་ཏང་དེ་ཅི་ལོ་ད་ང་ཏང་བརྟན་མ་12་ཟེར་ར་ཙོགས། ད་གོང་མ་ཅི་ལོ་ཅིག་ཟེར་མཁན་ཙོགས། ད་མ་ན་མང་པོ་ནོག་པ། ང་དེ་ཚང་མ་ང་ཡིད་དུ་ཡོང་ང་མི་འདུག་མ། དམ་ཅན་ཟེར་མཁན་ཙོགས། དམ་ཅན་དམ་ལ་བཏགས་པའི་ཚེ། དེ་བས་ང་ཚོ་ནང་མཉམ་རེ་ག་རྒྱ་གར་བོད་སོ་སམ་སོ་གཅིག་གཉིས་ལ་མ་བྱོན་པའི་ཚེ། དེ་ཟེར་ང་ཏང་ཡོང་མི་འདུག་གུ་རུ་རིན་པོ་ཆེ་ཨ་ཟུག་ཡིན་ན། གངས་དཀར་ཤ་མི་དམ་ལ་བཏགས། དམ་ཆོས་ལ་ཡང་བཅིངས་འགྲོལ་དུ་ཐང་ལ་ཡང་ཡུལ་དམ་ལ་བཏགས། ཨ་སྤོ་རི་ཡང་འཁོར་དུ་ལྷ་སྲིན་ཐམས་ཅད་དམ་ལ་བཏགས། ཆེ་བའི་ལྷ་འདྲེ་ཐམས་ཅད་ཀྱི། དེ་ཚང་མ་ཁེ་ན་འོ་དེ་ཚང་མ་དེ་ཚང་མ་དམ་ལ་བཏགས་ནི། དེ་ནས་དེ་ཚང་མ་ཁྲིག་ཨ་ཟུག་ཙ་རེ་ན། དེ་ནས་རྒྱལ་ཆེན་རིགས་བཞིའི་ལྷ། འཕགས་སྐྱེས་པོ་སྤྱན་མི་གཟིགས་ནང་རྣམ་ཐོས་སྲས་ཡུལ་འཁོར་སྲུང་། ང་ཏང་རྒྱལ་ཆེན་བཞི་ཟེར་བ་རྒྱལ་ཆེན་རིགས་བཞིའི་ལྷ་ཁེ་ན་ཁོང་བོས་སེ་ཁྱོངས་སེ་འདི་གྲུ་རེ་རེ་ཡ་ཁེ་ན་ཁྱེད་རང་རྐྱང་དཔོན་ཅོ་དགོས་ཟིན་མོ་འདུག་མ་ན་མ་ན། ང་ཏང་དག་སེ་མེད་ཟེར་ཆ་མེད་ན། མེད་དེ་ལས་ཅོ་དགོས་ཟིན་ཁྱེད་ཅག་ཁག་ཡིན། འདི་ཀ་འདི་མཆོད་རྟེན་སྒྲུབ་བཅུག་ཅེས་པོ་མ་ན་རྒྱལ་ཆེན་རིགས་བཞིའི་ལྷ་ཁེ་ན་མ་ན་ཡོ་ག་བོས་ཁྱོངས་སེ་ཕྱོགས་བཞི་ཡ་ཤར་ལྷོ་ནུབ་བྱང་དེ་ཚང་ཀ་ཁྱེད་ཅག་ཚང་ཀ་ཁེ་ན་རྐྱང་དཔོན་ལ་འདུག་འདི་ཀ་རྩིག་པ་བདེ་མོ་བཏང་འདུག་ཨ་མི་འདུག་སྒྲུབ་འདུག་ཨ་མི་འདུག་ལྟ་ག་ལ་འདུག་དགོས་ཟིན་མོ་འདུག་ཨ། ཡ་དེ་ཅོ་སེ་པད་དེ་རེ་བྱིན་གྱིས་བརླབས་སེ་རྩིག་མྱང་སལ། ཡ་ཇུ་ཡ་ཉི་མ་ཚེ་རེ་མི་ཚང་མ་སྤང་ཁོ་རོག་མང་པོ་ནོག་པ་རྩིག་ལྗོང་སེ་ན་བིང་བ། མཚན་ལ་ཉི་མ་རྩིག་མཁན་པ་སང་། ཉི་མ་ཉི་མི་ངུ་ནི་རྩིག་མཁན་པ་སང་མཚན་ལ་ལྷ་སྲིན་སྡེ་བརྒྱད་ཚང་མ་ཡོང་སེ་རྩིག་བཏང་སེ་པད་ཉི་ཟླ་མང་ང་སྒྲུབ་སེ་ཡོད་ཀྱག་ཟེར་འདུག་བ་ལེ། ཟེར་པ་ཚང་ན་འོ་དེ་ཙོགས་ལ་དེ་ནི་ང་ཏང་གོ་མ་རང་བསམ་ཡས་སི་ལྷ་ཁང་མ་བྱིན་གྱིས་བརླབས་པའི་ལྷ་ཁང་དག་སང་བཞུགས་སེ་ཡོད་ཀྱག་བོད་ལ་མཇལ་རྒྱུ། ཨ་ས་ན་ཙ་པིག་ཐག་རིང་རི་ཡ་ཡིན་ཐིག་ལ། དེ་ནས་འོ་དེ་ལྷ་ཁང་པོ་ས་སང་ཡོག་པོ་ཁེ་ནང་དེ་ནས་ང་ཏང་བོད་དི་ལུགས་སི་ཀ། དེ་ཡ་སང་ལྟག་མ་ཁེ་ནང་དེ་ནས་ང་ཏང་རྒྱ་ནག་གི་ལུགས་སི་ཀ། དེ་ཡ་སང་ཐོག་ཚད་གསུམ་པ་ཁེ་ནང་རྒྱ་གར་རི་ལུགས་སི་ཀ། དེ་བོ་ཁེ་ནང་ང་ཏང་བོད་ལ་སངས་རྒྱས་སི་བསྟན་པ་ཚུགས་ཤག་རྒྱ་གར་ན་བཞུགས་མཁན་ནི་སངས་རྒྱས་བཀའ་དང་བསྟན་བཅོས་ཚང་མ་ཕེབས་མཁན། འདུག་བ་སང་སྔ་ལ་རྒྱ་ནག་ན་ཕེབས་མཁན་ནི་ཆོས་ནང་དེ་ཚང་མའི་རྟེན་འབྲེལ་ལ། དེ་ནས་ད་མ་ན་མི་འདྲ་མི་འདྲ་དེ་ནས་བསམ་ཡས་སི་ལྷ་ཁང་བཞེངས་ང་མཛད་དེ་སྒྲུབ་སེ། ཨེ་ནས་བསམ་ཡས་ལ་ཁེ་ནང་གུ་རུ་རིན་པོ་ཆེ་ཁེ་ནང་དེ་ནས་རབ་གནས་མཛད་ཀྱག་ད་དེ་བསམ་ཡས་སི་རབ་གནས་མཛད་མཁན་ནི་ཨ་ཟུག་མ་བདེ་མོ་ཡོང་འདུག་མ་ན་པ། མ་ན་མི་འདྲ་མི་འདྲ་རྟགས་རྟེན་འབྲེལ་ནང་དེ་ནས་མ་ན་མཆོད་རྟེན་བཞི་ལ་མེ་ཏོག་འཐོར་བའི་ཚེ་ལྷའི་སྒྲོལ་མོ་སྣ་ཚོགས་ནང་ནས་ད་ཕ་ལང་དེ་བསམ་ཡས་སི་གེཊ་གུན་ནི་ཀ་ཟངས་སི་ཁྱི་རེ་མཛད་དེ་ཡོད་ཀྱག་པ། འོ་དེ་ཁྱི་གུན་ལ་ཟུ་མེན་ཏོག་སལ་ཀྱག་པ་རབ་ན་སལ་ལེ། པད་གའོ་གའོ་གའོ་ཟེར་འོ་དེ་ཁྱི་ཚང་མ་པད་བཟང་སེ་ཁྱི་ཁོ་རང་མུགས་པིན་ཟེར་ཁན་ན། དེ་ཟུག་གི་མ་ནེ་པད་རྟགས་རྟེན་འབྲེལ་ནང་དེ་ནེ་བྱིན་གྱིས་བརླབས་སེ་མ་ང་ཅན་ནི་དེ་ནེ་འོ་དེ་གཙུག་ལག་ཁང་བསམ་ཡས་གྲུབ་པ་མཛད་ཀྱག། འོ་དེ་ནེ་ཀ་ན་ཁེ་ན་ནི་སངས་རྒྱས་སི་བསྟན་པ་ཁེ་ན། ང་ཏང་རྒྱལ་པོ་ཁྲི་སྲོང་ལྡེ་བཙན་ནང་གཅིག། མཁན་ཆེན་ཞི་བ་འཚོ་ནང་གི་གུ་རུ་པདྨ་སམ་བྷ་ཝ། མཁན་སློབ་ཆོས་གསུམ་ཟེར་ང་ཏང་ལྷ་བྲིས་གུན་ནི་ཀ་ས་སང་ཡོག་པའི་ཀ་མེ་ཏོག་པདྨ་དེ་བོ་ཁེ་ན་གུ་རུ་པདྨ་སམ་བྷ་ཝ། དེ་ལྟག་པའི་ཀ་ཁེ་ན་ཆོས་སི་པུ་ཏིག་དེ་བོ་ཁེ་ན་མཁན་ཆེན་ཞི་བ་འཚོ། དེ་ལྟག་པའི་ཀ་ཁེ་ན་ང་ཏང་རལ་གྲི་མེ་འབར་ཁན་ནི་རལ་གྲི། དེ་བོ་ཁེ་ན་རྒྱལ་པོ་ཁྲི་སྲོང་ལྡེ་བཙན། རྒྱལ་པོ་ཁྲི་སྲོང་ལྡེ་བཙན་འཇམ་པའི་དབྱངས་ཡི་སྤྲུལ་པ་འཇམ་པའི་དབྱངས་ཡི་རལ་གྲི། དེ་ནེ་དེ་སྟིང་ན་ཁེ་ན་ཡམ་དོན་གཉིས་ཀ་ལ་ཁེ་ན་ཕོ་རྒོན་མགོ་གཉིས་གཉིས་པ་ཡོད་ཁན་དེ། འོ་དེ་ཕོ་རྒོན་མགོ་གཉིས་གཉིས་ཡོད་ཁན་ད་བེ་རོ་ཙ་ན་ཀ་བ་དཔལ་བརྩེགས་ཅོག་རོ་ཀླུ་ཡི་རྒྱལ་མཚན་ཟེར་ཁན་དེ་ཚང་མ་ད་དེ་ཙ་ནེ་ཁེ་ན་དེ་ནེ་བོད་ན་རྒྱ་གར་ལ་ལམ་བཅུག་སེ་རྒྱ་གར་ལ་སཾསྐྲྀཏ་ལྷབ་སེ་དེ་ནེ་དེ་ཆོས་ཚང་མ་བཀའ་དང་བསྟན་བཅོས་ཚང་མ་རྒྱ་གར་ན་ཞུས་སེ་ཁྱེར་རེ། དག་ས་ང་ཏང་འབུམ་བཀའ་འགྱུར་ནང་དེ་ཚང་མ་དེ་ནེ་སཾསྐྲྀཏ་ན་པོ་ཏི་ཡིན་ན་ཕབ་སེ། དེ་ནེ་སངས་རྒྱས་སི་བསྟན་པ་དེ་ཚང་མ་དར་བཅུག་ཁན་བཀའ་བསྟན་བཅོས་ཚང་མ་འཕེལ་ཁན་ང་ཏང་དེ་ནེ་བདེན་པའི་དེ་ནེ་ང་ཏང་བོད་ལ་ཁེ་ན་ཐེག་པ་ཆེན་པོའི་ཆོས་ནང་གསང་སྔགས་རྡོ་རྗེ་ཐེག་པའི་ཆོས་གཉིས་ཀ་མདོ་སྔགས་ཟུང་འབྲེལ་ལ་བོད་ལ་མཁན་ཆེན་ཞི་བ་འཚོ་ཁེ་ན་མདོ་ནང་དེ་ཚང་མ་མང་ཆེ་ཁེ་ན་སུ་ཏྲ་ནང་ཨ་བྷི་དྷརྨ་ནང་བི་ན་ཡ་དེ་སྐོར་ལ་སུ་བ་ད་ཀྱག། གུ་རུ་པདྨ་སམ་བྷ་ཝ་ཁེ་ན་དེ་ནེ་བཛྲ་ཡ་ནའི་ཆོས་པོ་གསང་སྔགས་རྡོ་རྗེ་ཐེག་པའི་ཆོས་པོ། དེ་ནེ་གོ་མ་རང་རྒྱ་ནག་འོ་དེ་ང་ཏང་བསམ་ཡས་སི་གཙུག་ལག་ཁང་ཡིན་ན། དེ་ནེ་མཁན་ཆེན་ཞི་བ་འཚོ་ནང་ཡང་ས་དེ་ནེ་དགེ་སློང་ཚང་མ་ཁེ་ན་དགེ་སློང་ལྔ་མ་ཟེར་ས་དེ་ཟུག་ཤིག་ཡ་ཁེ་ན་རྒྱ་གར་ན་བཞུགས་སེ་ཁྱོངས་པས་ན་བསམ་འཆར་ད་དགེ་སློང་དེ་དགེ་སློང་ནི་སྡོམ་པ་སུ་ཡ་ཕུལ་ཆ་ནང་དེ་ལ་དགེ་སློང་བཞི་ཡིན་ན་ལྔ་ཡིན། རྒོས་ཐིག་འདུག། དེ་ཚང་མ་ཞུས་སེ། དེ་ནེ་དེ་ཀ་དགེ་སློང་སྒྲུབ་བཅུག་སེ་དགེ་སློང་སྡོམ་པ་སལ་ལེ། དེ་ནེ་བོད་ལ་དགེ་འདུན་ནི་སྡེ་བཙུགས་པ་མཛད་ཁན་ནང་། དེ་ནེ་དེ་ཚང་མ་ཁེ་ན་འོ་ཟོ་བོད་ལ་སངས་རྒྱས་སི་ཆོས་ཕེབས་ཁན་ནི་སྐོར་ཞུ་རུ་བ་ལེ། ཏོ་འོ་དོ་ད་འོན་ཀྱང་ད་རེས་ཀ་འདི་རྒྱལ་པོ་ནང་ཁོང་གཉིས་ཀ་ཐུག་ཙ་ན། ཆག་ལ་མ་འཚམ་སོ་མེར་སོ་མེར་ལུས་ཟེར་ནང་། གུ་རུ་རིན་པོ་ཆེ་ཅི་བཤད་མི་བཤད་ཁྱི་སྐྱུག་མི་སྐྱུག་ས་རྒྱལ་པོ་ཨ། ད་རེ་ཏིག་ན། ང་ཁྱེད་རང་ཅང་ཕྱག་ཕུལ་ཆ་སེ་སྡོམ་མ་མེད། ཡིན་ན་ང་ཏང་ཚེ་སྔན་མའི་འབྲེལ་པ་ཡོད། དེ་འབྲེལ་པའི་ནང་བཞིན་ལ་ཁེ་ན་ང་ཁྱེད་རང་ཕྱག་འཚལ་ལེ་བོད་ཁ་ན་གཅིག། གཉིས་པ་ཁེ་ན་མ་ན་གུ་རུ་རིན་པོ་ཆེ་ཕེབས་སོ་ཨེ་དཀགས་པོ་དེ་ཙམ་ཐག་རིང་ན་རྒྱལ་པོ་ཁེ་ན་མ་ཐུགས་སེམས་སྐྱོ་སེ་ཡོད་ཙ་ན་མཁན་ཆེན་ཞི་བ་འཚོ་ངེ་ན་ས་རང་ད་ཁོང་བཞུགས་ཁན་ས་ནང་ཁོང་མི་སྐྱོད་ཁ་མེད་ཆ་ཅན་པ་སྐྱོད་དགོས་ཤ་ཞིག་ཡོད་པ་མོལ་ཁན་པོ་འོ་དེ་འོ་དོ་ཁེ་ན་མཁན་ཆེན་ཞི་བ་འཚོ་ཁེ་ན་ལུང་བསྟན་ཡིན་ཀྱག། ཅི་ལུང་བསྟན་ཡིན་ཀྱག་ཟེར་ན་ཁོང་སྐུ་ཚེ་སྔན་མ་ལ་ང་ཏང་མདང་ང་བཞུགས་ཁན་ནང་བཞིན་ལ། དེ་ནེ་དཔལ་བོ་ཨ་མཆོད་རྟེན་ཇོ་རུ་ཁོ་ཤོར་བཞེངས་ཙ་ན་རྟ་རྫི་བུ་ཕག་རྫི་བུ་བྱ་རྫི་བུ་ཁྱི་རྫི་བུ། དེ་ཙ་ན་ཁེ་ན་དག་ས་རྒྱལ་པོ་ཁྲི་སྲོང་ལྡེ་བཙན་ཁེ་ན་ས་སྟེང་ཆེན་མོ་ཨ་ཅོ་བཞུགས་སེ་ཡིན་ཀྱག། རྟ་རྫི་བུ། སྐྱོད་པ་སང་ན་ཚེ་སྔན་མ་ལ་ཁྱེད་རང་ངའི་ཨ་ཅོ་ཡིན་མིན། དོ་ཡིན་པ་སང་ན་དེ་ཨ་ཟུག་ཞིག་ང་སེམས་ལ་ཁུར་རེ་དད་པས་ན་ཁུར་རེ་ང་ཁྱེད་རང་ཨ་ཅོ་ནོག་བསམ་སེ་ཕྱག་ཕུལ་ལེ། དེ་མིན་ན་ཁྱེད་རང་རྒྱལ་པོ་ཡིན་ན་བསམ་སེ་ང་ཅང་ཧ་ལ་ས་མི་འདང་། རྒྱ་ནག་མཁན་ཆེན་ཞི་བ་འཚོ་སང་ཁོང་ཕེབས་དགོས་ཤོག་ཟེར་ཁན་པོ་འོ་དེ་ཙ་ན་མོལ་ཀྱག་ངེ་ནི། ཚེ་སྔན་མ་ལ་ཁེ་ན་ང་ཏང་སང་ཀ་ཨ་ཅོ་ནོ་ཡིན། ང་ཏང་ཁེ་ན་མཆོད་རྟེན་ཇོ་རུ་ཁོ་ཤོར་སྒྲུབ་སེ་སྟིང་ན་བུམ་པ་བཏགས་སེ་རབ་གནས་སལ་ལེ་སྟིང་ན་རང་རང་སོ་སོ་སྨོན་ལམ་བཏབ་པིན། ཤོག་རྟ་རྫི་བུ་ཡི་སྨོན་ལམ་ནི་མཆོད་རྟེན་འདི་ལ་བུམ་པ་བཏགས་པའི་དུས་ས་བདག་མགོ་ནག་ཡོངས་ཀྱི་རྗེར་གྱུར་ཅིག་ཟེར་ཏེ་རྒྱལ་པོ་རང་ཁེ་ན་བོད་རྒྱལ་པོ་ཁྲི་སྲོང་ལྡེ་བཙན་ལ་སྐྱེས། ང་ཁེ་ན་བསྟན་པའི་གཞི་མ་འཕགས་པའི་དགེ་འདུན་གྱི་གཙོ། དགེ་སློང་ཡང་དག་པའི་ཡ་སྐྱེ་ཞིག་ཟེར་ང་ཁེ་ན་སྨོན་ལམ་བཏབ་པ། ང་དགེ་སློང་ཡང་དག་པ་མཁན་ཆེན་ཞི་བ་འཚོ་བ་སྐྱོ། གུ་རུ་རིན་པོ་ཆེ་ནི་ཁོང་ཁེ་ན་ས་སང་སྨོན་ལམ་དྲག་པོ་ཁོང་ང་བཏབ་པ་ཉན། ལྷ་འདྲེ་མི་གསུམ་དབང་དུ་བསྡུ་བའི་མངལ་ན་མ་སྐྱེས་གང་རྫུས་ཏེ་སྐྱེ་ཞིག་ཟེར་ཁོང་སྨོན་ལམ་བཏབ་པ། དེ་ནས་ཁེ་ན་ལོ་ཊས་བོརན། པ་སྡོང་རྩེ་ཡ་འཁྲུངས་ཁན་ནི་ཁེ་ན་གུ་རུ་པདྨ་སམ་བྷ་ཝ། ང་ཏང་ཚང་ཁ་ཨ་ཅོ་ནོ་ཚེ་སྔོན་ནི་ལས་འབྲེལ་ནང་འབྲེལ་པ་མ་སེ་ཁེ་ན་ང་ཏང་ཚང་ཁ་འདི་ཀ་འཛོམས་སོང་། མོ་ལེ་འོ་དི་ཀ་འོ་དི་ད་མདང་རུངས་པོ་ནང་འདི་ནི་རུངས་པོ་དེ་ས་འོ་དི་ཀ་རྫོགས་ཡོང་སོང་། ཁྱོད་པ་འོ་དོ་ཙོགས་ཤིག་ང་ཚོར་ཡ་དཔེ་ཆ་རེ་ང་རང་ཧ་གོ་ཁན་དེ་དོ་ནང་ད་སོ་དི་ལོ་ཊས་བོརན་ཟེར་ཁན་ནི་ང་ཏང་གུ་རུ་རིན་པོ་ཆེ་ལའིཕ་ཧིས་ཊི་རི་འདུག། དེ་ནས་ང་ཏང་ཡང་ནས་ཉི་མ་འོད་ཟེར་ནང་ཡེ་ཤེས་མཚོ་རྒྱལ་གཉིས་སི་བྲིས་མཛད་ཁན་ནི་དོ་ནང་པདྨ་བཀའ་ཐང་ནང་ཡང་དེ་འོང་དང་འོང་ན་ཚོར་ཁན་ནི་རིགས་སེ་རིགས་སེ་ཚང་མ་བསྡུམས་སེ་ཁྱོངས་སེ་ངེད་ཅག་སྐུ་མདུན་ལ་ཞུས་སེ་མང་པོ་རིང་མོ་ཆེ་ན་ཐུགས་དགོངས་པ་མ་སོང་། ཡིན་ན་ཆད་པ་ལྷག་པ་མ་དག་པ་མ་འགྲིག་ག་ཡོད་ན་དེ་ཚང་མ་བཟོ་བཅུག་སེ་ཐུགས་རྗེ་སྐྱབས་འཇུག་མཛད་དེ་ཀ་རེ་སལ་ཁ་ད་ཁ་སྐོ་རེ་སལ་ཡ་དེ་ནས་ཡོད་ཁེ་ན་མ་འགྲིག་ག་ཚང་མ་འགྲིག་བཅུག་ཅ་ན་ང་ཙ་པིག་ལྷབ་ཇ་སལ། ཐུགས་རྗེ་བཀའ་དྲིན་སྐྱང་ང་ད་ཚང་མ་ཇུ་ལེ། དེ་རེ་དང་ང་དེ་མཆོད་རྟེན་བྱ་རུང་ཁ་ཤོར་རི་སྐོར་ལ་ཞུས་ཙ་ན། ངེད་ཅག་ན་དེ་ནས་འོ་དེ་དེ་ལྷང་སྟེགས་ནང་ག་ཁེ་ན་སྟིང་ན་ལྷང་དར་མ་སྐྱེ་ཨ་ལུང་དཔལ་རྡོ་རྗེ། ཁོང་ཁེ་ན་དགེ་སློང་མ་སྔགས་པའི་བླ་མ་གྲགས་པའི་ག་སྐྱེ་སེ། ཁོང་གི་ཅི་སོང་ཀྱག་ཟེར་མཁན་པོ་ང་དེ་ཡ་སང་སྟིང་མ་རུང་ཞིག་ཡང་ཁོང་ཚང་གཉིས་ཀའི་ཀ་ང་ན་ཚོར་མཁན་མཐོང་མཁན་དེ་ཞུན། དེ་རིང་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཇུ་ལེ།